ຍອດບຸນ ອາລີບີບ ອາລີ ເຈລີ ແມ່ອັນຊາ ຄືລົດເມ ໄປດ່ານ ຂີ່ລົດເມມາ ລົດເມມາກະ ລຽງຄິວຍື່ນພາສປອດ ມາຖ້າເຂົ້າຄິວໄປກວດພາສປອດ. ຄັນໃໝ່ ຂີ່ລົດເມ ຊິໄປຂ້າມ ບັດນີ້ຊິຂ້າມໄປໃໝ່. ອັນນີ້ແມ່ນເດີ່ນລາວ ນັ່ງຄັນດຽວ. ເຈົ້າ ລວມໄດ້ບາດນີ້ ຂໍຫາຄອມພິວເຕີລະເມີດລິຂະສິດໄດ້ບາດນີ້. ໂອ້ຍ ບໍ່ແລ້ວ ໂຕຢອກຊື່ດອກວ່າ ຢູ່ລາວບໍ່ເປັນຫຍັງ ຈະໄປໂລດ ພາກັນ ຢ້ານເຮົາອອກໄປຂາຍ ກໍໄດ້ຖ່າຍຮູບໄວ້. ບໍ່ ຂ້ອຍເຮັດຊ່ອງຢູທູບ ນະ ຕອນແລງມາເລາະນີ້ ນີ້ຫວາ ຕອນແລງນະ. ເອີ ຕອນແລງເຂົາມາເລາະ ຕອນແລງເຂົາມາເລາະ ຍາມນີ້ຢ່າເພິ່ງມາ ມັນຮ້ອນ. ຂອງກໍຍັງບໍ່ຄົບ ຍັງບໍ່ມີອາຫານເນາະ ເຂົາກຳລັງເອົາລົງເນາະ. ກຳລັງຊິໄປໃນເມືອງ ດຽວຖ່າຍລົດອາຫານກໍຕ້ອງເຮັດ ໄທ ຊື້ນ້ຳຢູ່ໂລຕັສ ກິນນ້ຳ ຈັ່ງຊິເຂົ້າໄປຍ່າງ ມາໂລຕັສ ເຂົ້າມາໃນໂລຕັສ ຢູ່ອັນໄທ ຮ້ານເພັດ. ເຈ້ ເຂົ້າຕຽວເຮືອນີ້ນີ້ ພາກັນມາກິນແລ້ວເຝີ ບໍ່ໄດ້ກິນນຳເຮົາແດ່ ບັກຫຼາຍ ນີ້ ໂອກາດເຫັນໃຈແລ້ວ ເຮົາຄືບໍ່ມີຜັກແບບເປັນຕາແຊບເປັນຕາຫວານເນາະ. ໃສ່ນ້ຳແຂງເດ້ ຖ່າຍເປັນວິດີໂອ. ຫວຍຈັກເມົາ ເຄື່ອງນວດ ຕົວນີ້ຄັນເອື້ອຍວ່າ ໂຊນອາຫານ ໂຊນຂອງກິນ. ບ້ານເຮົາຫັ້ນນະ ໂລຕັສ ທີ່ຈະມາຄອງຖົງ. ເສົາອາທິດນີ້ແຕ່ຄົນລາວແຕ່ມາ. ມາໄທ. 11 51 ໂອ້ ເລກລົດຕົວນັ້ນ 15 15. ເບິ່ງມາຄອງຖົງ ໄປຍ່າງຂອງກິນຢູ່ຄອງ ມາແວ່ຄອງຖົມ ຄອງຖົມຕໍ່ ສູດອາຫານເປັນຕາແຊບ. ຢູ່ໄທເດີ້ ຕອນນີ້ຢູ່ໄທ ເກີລູກຊາຍ ເປັດອົບໄກ່ ແຊບ. 50 ບາດ ຖືກເທົ່າໃດ? ເຮົາຊື້ອັນນັ້ນ ໂອ້ ພໍກັນແລ້ວກັບບ້ານເຮົາ ປາໝຶກໄຂ່. ອັນນີ້ 55 ບາດຈ້າ. ເປັນຕາແຊບ ເປັນຕາແຊບ. ໃໝ່ໆ ນະຄະ ຂອງເພິ່ງຈະມາເຖິງຄ່ະ ແມງກະພຸນ 10 ບາດ ລວກກິນຄ່ະ. ເປັນຕາແຊບ. ຂາຍເລີຍຈ້າ. ເລັກນ້ອຍເດ້. ຂໍຖ່າຍຮູບໜ່ອຍ. ຄືຄອງຖົມໄທນະ ມາກ. 100 ດຽວ ສົດໃໝ່ເລີຍຄ່ະ ລູກຄ້າຈ໋າ ເລືອກໄດ້ ດູໄດ້ນະຈ໋າ ຈານລະ 100 ດຽວຄ່ະ. ແມງດາ ແກ້ວແມງດາ ອັນນັ້ນ. ເອີ ຢູ່ໃສ? ແມງດາກັບໄມ້ແມງດາຄ່ະ ໄມ້ແມງດາຈະມີສະເພາະເນື້ອປາ. ເທົ່າໄຫຼ່ຄະ? ຈ້າ. ໄປ ນາງລົມ. ຝັ່ງໄທ. ແຖມໃຫ້ເປັນ 140 ຄ່ະ. ໄປແລ້ວຕ້ອງຊື້. ກິນໄມ່ໄດ້ ໄດ້ ຈານລະບາຍ ໄມ່ເຄີຍກິນ. ບ້ານສວຍ ອັນນີ້ 35 ບາດຈ້າ. 180 ບາດ. ເອົາໄປຊິມ. ອັນນີ້ຍັງໄມ່ເຖິງເຄິ່ງໂລຄ່ະ. ມາຄອງຖົມ ຝົນຕົກ ມາກະລີຝົນ. ດູກັນກ່ອນໄດ້ນະຄະ. ສົ້ມປາໂດ ຊິມຟຣີ ຫອມແດງ ກະທຽມ ລາຄາຖືກ ມາເລືອກດູກັນກ່ອນໄດ້ນະຄະ. ຊື້ຫ້າແຖມໜຶ່ງນະຈ໊ະ ລວມກັນໄດ້ນະຄະ ຊື້ຫ້າແຖມໜຶ່ງ. ລົດໄຟຜ່ານ ລຳປາງ ລ້ຽງປາ. ປ່ຽນອັນນີ້ແລ້ວ ກັນຊິເມືອ. ຂ້າມໄປຝັ່ງລາວ ຢູ່ດ່ານໄທ ພາກັນຊື້ເຄື່ອງລົດໄຟ. ກຳລັງຊິເມືອ ຝົນຕົກ ຂ້າມມາຝັ່ງລາວ ມາຖ້າຢູ່ ມາຖ້າລົດ.